ܡܕܪܫܢܐ ܝܘܚܢܢ ܫܠܝܡܘܢ، ܡܠܘܐܐ ܡܢܝܘܬܐ، ܣܕܪܐ 12 ܣܦܪܝܐ، ܦܣܘܩܐ ܪܒܝܥܝܐ ܢܩܝܦܬܐ، ܣܗܡܐ ܩܕܡܝܐ ܢܩܝܦܬܐ ܚܘܫܒܢܝܐ، ܕܪܫܐ ܬܪܝܢܐ. ܐܘ ܕܪܣܐ ܕܚܫ ܗܘܐ ܠܗ، ܫܩܠ ܗܘܐ ܠܢ ܚܕ ܛܘܦܣܐ، ܓܘ ܕܐܘܐ ܛܘܦܣܐ ܛܠܝܒܐ ܡܢܢ ܣܚܐ ܫܬܝܬܝܐ ܘܝܗܝܒ ܠܢ ܣܚܐ ܬܫܥܝܐ ܘܣܚܐ ܕ14. ܐܢܐ ܬܪܝ ܣܚ̈ܐ ܠܐ ܒܬܪ ܚܕܕܐ، ܚܙܐ ܗܘܐ ܠܢ 9 ܘ14 ܪܚܐ ܠܗ ܡܘܚܕܕܐ ܩܕ ܡܦܠܛܚ ܐܢ ܒܬܪ ܚܕܕܐ ܡܬܚ ܡܦܠܛܐ ܕܝ. ܐܡܝܪܢ ܣܚܐ ܢܘܢܝܐ ܫܘܝ ܣܚܐ ܕ1 ܝܬܝܪ ܥܝܢ ܒܨܪ 1 ܕܝ. ܣܚܐ ܕ14 ܐܝܬܠܝ ܘܣܚܐ ܕ9. ܣܚܐ ܕ14 ܫܘܝ ܣܚܐ ܕ1 ܝܬܝܪ 13 ܕܝ، ܝܠܗ 195. ܘܣܚܐ ܕ9 ܝܠܗ ܣܚܐ ܕ1 ܝܬܝܪ 8 ܕܝ، ܘܝܠܗ 120. ܐܢܐ ܬܪܝ ܣܚ̈ܐ ܥܒܕ ܠܝ ܦܘܪܫܢܐ ܡܢ ܒܝܢܝܗܝ، ܡܠܝ ܬܩܘܠܬܐ ܕ1 ܘܬܩܘܠܬܐ ܕ2، ܫܩܠ ܠܝ ܦܘܪܫܢܐ ܡܢ ܒܝܢܝܗܝ، ܩܕ ܐܝܐ ܦܘܪܫܢܐ ܝܕܥܐ ܕܐܢ ܚܬܝ ܟܠܗ ܡܫܚܠܦܚ ܠܗ ܣܝܘܡܐ، ܟܠܗ ܣܝܘܡܐ ܠܐ ܦܝܫܝ ܓܠܘܙܐ، ܣܚܐ ܕ1 ܒܨܪ ܣܚܐ ܕ1 ܦܝܫܐ 0، 13 ܒܨܪ 8 ܦܝܫܐ ܠܝ 5، 195 ܒܨܪ 120 ܦܠܛܐ 75، ܦܠܚ ܕܝܢ ܦܠܛܢ ܕܝ ܟܡܐ ܝܢܐ، ܦܠܚ ܥܠ 5، 5 ܒܬ ܐܙܠ ܡܢ 5، 1 ܦܝܫܐ ܕܝ ܫܘܝ 75 ܥܠ 5، ܘ75 ܥܠ 5 ܝܠܗ 15. ܕܝ ܦܠܛ ܠܗ 15. أساس ܕܐܝ ܢܩܝܦܬܐ ܝܠܗ 15. ܚܪܝܐ ܐܝ 15 ܕܝ ܡܬܒܢܗ ܝܢ ܓܘ ܬܩܘܠܬܐ ܕ1 ܐܘ ܓܘ ܬܩܘܠܬܐ ܕ2، ܟܠ ܕܝܠܗ ܒܘܫ ܣܢܝܐ ܛܥܢܐ، ܕܝܠܗ أرقام ܒܘܫ ܣܢܝܐ، ܚܙܐ ܠܢ ܐܟܐ ܐܝܬܠܝ 8 ܘ120 ܒܘܫ ܣܢܝܐ ܝܢܐ ܡܢ 13 ܘ195، ܡܬܒܐ ܠܝ ܓܘ ܕܐܝ ܬܩܘܠܬܐ. ܫܘܦ ܕܟܠ ܕܝ ܡܬܒܢ 15 ܚܘܪܘ، ܣܚܐ ܕ1 ܝܬܝܪ 8 ܕܝ، 8 ܕܝ ܝܠܗ 15، ܫܘܝ 120. ܦܠܛ ܠܗ ܐܟܐ، ܐܡܝܪܢ ܐܚܢܝ 15. ܣܚܐ ܕ1 ܝܬܝܪ 8 ܒܬ 15 ܦܠܛ ܗܘܐ ܠܗ 120، ܫܘܝ 120. 120 ܢܒܠܢ ܠܗ ܓܒܐ ܐܚܪܢܐ، ܦܝܫܐ ܠܢ 0. 120 ܒܨܪ 120، ܣܚܐ ܕ1 ܦܠܛ ܠܗ 0. ܣܚܐ ܕ1 ܦܠܛ ܠܗ 0. ܐܕܝܐ ܡܦܠܛܚ ܡܢܕܝ ܕܛܠܝܒ ܠܗ ܡܢܢ. ܕܛܠܝܒ ܠܗ ܡܢܢ ܟܡܐ ܝܠܗ ܣܚܐ ܫܬܝܬܝܐ. ܣܚܐ ܫܬܝܬܝܐ ܫܘܝ ܣܚܐ ܕ1، ܣܚܐ ܕ1 ܝܬܝܪ 6 ܒܨܪ 1، ܡܐܟ ܩܢܘܢ ܕܝܘܚ ܐܡܝܪܐ 6، ܥܝܢ ܒܨܪ 1 ܦܝܫܐ 6 ܒܨܪ 1 ܝܠܗ 5 ܕܝ. ܘܫܘܝ ܣܚܐ ܕ1، ܣܚܐ ܕ1 ܕܝ ܩܡ ܦܠܛܚ ܠܗ ܝܠܗ 0 ܝܬܝܪ 5 ܕܝ، ܕܝ ܝܠܗ 15. 0 ܝܬܝܪ 5 ܒܬ 15 ܦܠܛܐ 75. ܩܡ ܚܕܟܡܐ ܐܡܝܪ ܗܘܐ ܠܝ ܠܐ ܐܒܪ ܝܡ ܓܡܥܬ 0 ܡܢ ܕ5. ܓܘ ܕܐܘܐ سؤال ܒܠܟܐ نفس النتيجة ܦܠܛܐ ܠܝ، ܒܣ ܐܝܟ ܕܝܠܗ 0 ܐܝܢܐ ܗܘܐ ܠܝ رقم ܐܚܪܢܐ، ܓܘܒ ܦܠܛܐ، ܚܠܛܐ ܦܠܛܐ، وأكيد ܝܕܥܝܬܘܢ دائما ܐܝ أجوبة ܡܬܒܬܐ ܓܘ اختيارات ܘܡܢܦܠܝܬܘܢ ܓܘ ܚܠܛܐ. دائما 0 ܐܘ ܡܢ رقم ܦܨܠܐ ܩܕܡܝܐ ܥܘܦܦܐ ܡܦܠܛܬ نتيجة ܥܘܦܦܐ ܕܝܠܗ ܩܫܬܐ ܘܥܘܦܦܐ ܝܠܗ ܐܟܐ ܡܦܠܛܬ نتيجة ܕܝܗ ܚܪܝܐ ܡܓܡܥܬ ܡܢ ܕܝܗ. 0 ܝܬܝܪ 75 ܦܠܛܐ ܠܢ 75، ܝܥܢܝ ܣܚܐ ܫܬܝܬܝܐ ܓܘ ܕܐܝܐ ܢܩܝܦܬܐ ܚܘܫܒܢܝܬܐ ܝܠܗ 75. ܐܕܝܐ نفس ܕܐܘܐ ܛܘܦܣܐ ܒܫܩܠܚ ܐܝܓܗ ܕܗܘܝܐ ܐܚܢܝ، ܐܢܐ ܬܪܝ ܢܩܝܦܬ̈ܐ، ܐܢܐ ܬܪܬܝ ܗܝ ܒܬܪ ܚܕܕܐ. ܚܕܟܡܐ ܒܘܫ ܣܢܝܐ ܟܬܝ ܒܬܪ ܚܕܕܐ. مثلا ܐܝܬܠܢ ܓܘ ܢܣܝ، ܓܘ ܟܬܒܐ ܢܣܝ ܛܘܦܣܐ ܝܠܗ، ܛܘܦܣܐ ܕ4 ܢܣܝ ܕܝܗ. ܐܫܟܚ ܣܚܐ ܕ11 ܓܘ ܢܩܝܦܬܐ ܚܘܫܒܢܝܬܐ. ܣܚܐ ܬܪܝܢܐ ܝܠܗ ܓܠܘܙܐ 133، ܘܣܚܐ ܬܠܝܬܝܐ ܝܠܗ ܓܠܘܙܐ 121. ܒܥܝ ܡܢܢ ܣܚܐ ܕ11. ܐܝܬܠܝ ܣܚܐ ܬܪܝܢܐ ܘܬܠܝܬܝܐ. ܫܪܝܐ، ܢܩܝܦܬܐ ܚܘܫܒܢܝܬܐ ܝܠܗ، ܩܢܘܢ ܓܘܢܝܐ ܕܢܩܝܦܬܐ ܚܘܫܒܢܝܬܐ ܕܟܬܒܢܗ، لأن مطلوب ܣܚܐ ܢܘܢܝܐ ܝܠܗ ܣܚܐ ܕ11. ܩܢܘܢ ܒܐܡܪܐ ܝܠܗ ܣܚܐ ܢܘܢܝܐ ܫܘܝ ܣܚܐ ܕ1 ܝܬܝܪ ܥܝܢ ܒܨܪ 1 ܕܝ. ܐܕܝܐ ܐܝܬܠܝ ܣܚܐ ܬܪܝܢܐ ܘܣܚܐ ܬܠܝܬܝܐ. ܕܝ ܡܨܢ ܦܠܛܢ ܠܗ، ܕܐܟܝ ܡܦܠܛܐ ܣܚܐ ܕ11 دائما ܣܢܝܩܐ ܕܝ ܝܘܚ ܘܣܢܝܩܐ ܕܐܝ ܚܕ. ܠܐ ܐܝ ܚܕ ܐܝܬܠܢ ܘܠܐ ܕܝ، ܒܣ ܕܝ ܐܝܬܠܢ ܬܪܝ ܣܚ̈ܐ ܒܬܪ ܚܕܕܐ. ܡܨܢ ܦܠܛܢ ܡܢ ܕܝܗ. ܕܐܡܪܢ ܕܝ ܫܘܝ ܟܠ ܣܚܐ ܒܨܪ ܣܚܐ ܕܩܕܡ ܡܢܗ. مثلا ܣܚܐ ܕ3 ܒܨܪ ܣܚܐ ܕ2، ܣܚܐ ܕ2 ܒܨܪ ܣܚܐ ܕ1. ܘܣܓܐ ܕܬܠܬܐ ܓܘ ܕܐܘܐ ܣܘܐܠܐ ܝܗܒ ܠܢ ܓܠܘܙܐ 121، ܒܣܪ ܣܓܐ ܬܪܝ ܝܠܗ ܓܠܘܙܐ 133. ܓܠܘܙܐ 121، ܘܓܠܘܙܐ ܦܝܫܐ ܣܝܘܡܐ، لأن ܓܠܘܙܐ ܒܝܬ ܓܠܘܙܐ ܦܝܫܐ ܣܝܘܡܐ 133. ܚܕ ܡܢܝܢܐ ܣܝܘܡܐ، ܚܕ ܓܠܘܙܐ ܡܢܩܨܚ ܘܝܕܥܐ ܕܓܘܪܐ، ܝܕܥܐ ܕܓܘܪܐ ܣܝܘܡܐ ܝܠܗ، ܘܦܘܪܫܢܐ ܡܢ ܒܝܢܝܗܝ 133 ܒܣܪ 121، ܦܠܛܐ ܠܢ 12. ܣܝܘܡܐ 12. ܝܥܢܝ ܢܩܒܬܢ ܐܣܣܐ ܕܝܗ ܚܙܝܐ ܡܢ ܕܝܗ، ܝܥܢܝ D ܦܠܛ ܠܗ، D ܦܠܛ ܠܗ 12. D ܩܡ ܦܠܛܐ ܠܢ 12. ܐܕܝܐ ܐܚܢܝ ܣܢܝܩܐ ܝܘܚ A ܚܕ. A ܚܕ ܠܝܬ ܠܢ. ܕܐܟܝ ܡܦܠܛܚ ܠܗ A ܚܕ؟ ܡܐ ܐܝܬ ܠܝ ܐܢܐ الموجود؟ ܐܝܬ ܠܝ A ܬܪܝ ܘA ܬܠܬܐ. ܡܓܒܢ ܚܕ ܡܢܗ ܟܠ ܕܝܠܗ ܒܣܢܝ. A ܬܪܝ ܕܝܠܗ ܒܘܫ ܩܘܪܒܐ ܡܢ A ܚܕ، ܒܫܩܠܢ ܠܗ A ܬܪܝ مثلا. A ܬܪܝ ܡܘܕܝ ܫܘܝ قانون ܕܝܗ؟ ܐܡܪܐ القانون A ܬܪܝ، A ܚܕ ܝܬܝܪ ܬܪܝ ܒܣܪ ܚܕ، N ܒܣܪ ܚܕ ܦܝܫܐ ܬܪܝ ܒܣܪ ܚܕ ܦܠܛܐ ܚܕ D. ܫܘܝ ܟܡܐ ܝܠܗ A ܬܪܝ؟ جواب ܕܝܗ ܝܠܗ ܓܠܘܙܐ 133. ܨܦܝܝ، A ܚܕ ܐܚܢܝ ܒܥܝܚ ܠܗ. ܝܬܝܪ D ܝܠܗ 12، ܫܘܝ ܓܠܘܙܐ 133. ܦܝܫܐ ܠܢ ܡܢ ܕܝܗ D ܫܘܝ ܓܠܘܙܐ 133، ܣܝܘܡܐ 12، ܓܠܘܙܐ 12 ܠܗܘ ܓܒܐ، ܓܠܘܙܐ 12 ܠܗܘ ܓܒܐ، ܦܝܫܐ ܠܢ ܒܣܪ 12، ܘD ܦܝܫܐ ܠܢ ܓܠܘܙܐ 145. D ܩܡ ܦܠܛܐ ܠܢ ܓܠܘܙܐ 145. ܘܦܚܠܬܐ ܠܐ D، A ܚܕ، ܘܠܐ A ܚܕ. A ܚܕ، ܦܝܫܐ ܠܝ A ܚܕ ܫܘܝ ܓܠܘܙܐ 145. A ܚܕ ܓܠܘܙܐ 145، ܘD ܐܝܬܠܢ 12، ܕܐܡܪܚ ܟܡܐ ܕܛܠܒ ܡܢܢ، ܫܘ ܛܠܒ، لأن ܐܢܐ ܬܪܬܝ أساسي ܝܠܗ، ܐܚܪܢܐ ܟܡܐ ܕܛܠܒ ܡܢܢ ܐܢܐ ܬܪܝ ܡܢܕܝܢ̈ܐ ܒܣܢܩܚ ܐܚܢܝ ܓܘ ܕܐܘܐ قانون ܣܓܐ ܢܘܢܝܐ. ܟܡܐ ܛܠܝܒܐ؟ ܣܓܐ ܕ11. ܩܕܡܝܐ ܟܬܒܢ ܠܗ حسب قانون ܕܝܢ ܣܓܐ ܕ11، ܩܕܡ ܡܦܠܚܢ ܐܢܐ ܬܪܝ ܡܦܠܚܢ قانون ܕܝܢ ܡܘܕܝ ܝܠܗ ܒܐܡܪܐ؟ ܣܓܐ ܕܚܕ ܝܬܝܪ 11 ܒܣܪ ܚܕ، ܦܝܫܐ ܠܢ 10 D. ܘܫܘܝ ܣܓܐ ܕܚܕ ܓܠܘܙܐ 145 ܝܬܝܪ 10، D ܝܠܗ 12. ܘܦܝܫܐ ܠܢ ܓܠܘܙܐ 145 ܘܣܝܘܡܐ 120. ܘܦܠܛܐ جواب ܬܡܐ ܓܠܘܙܐ 25. ܐܝ ܦܠܛ ܠܗ ܣܓܐ ܕ11. ܓܘ ܕܐܢܐ ܬܠܬܐ ܛܘܦܣ̈ܐ ܫܩܠܢ ܬܠܬܐ ܐܕܫ̈ܐ ܦܪ̈ܝܫܐ ܡܢ ܢܩܒܬܐ ܚܘܫܒܢܝܬܐ. ܓܘ ܛܘܦܣܐ ܩܕܡܝܐ ܕܫܩܠ ܗܘܐ ܠܢ ܐܚܢܝ ܛܠܒܐ ܡܢܢ ܣܓܐ ܓܘܢܝܐ ܢܘܢܝܐ، مباشر ܘܝܗܒ ܠܢ ܐܚܢܝ ܢܩܒܬܐ كامل ܘܝܗܒ ܠܢ، ܐܚܢܝ ܡܢ ܕܗܝ ܢܩܒܬܐ ܡܦܠܛܚ A ܚܕ ܟܡܐ ܝܠܗ ܘD ܟܡܐ ܝܠܗ، ܘܦܠܛܐ جواب ܕܝܢ ܚܙܐ ܗܘܐ ܠܢ. ܘܛܘܦܣܐ ܕܐܕܫܐ ܕܬܪܝ، ܬܗܝ ܠܢ ܣܓܐ ܩܕܡܝܐ ܘܐܚܪܝܐ ܬܗܝ ܗܘܐ ܣܦܝܩܘܝܬ̈ܐ ܡܢ ܓܘ ܓܘ ܕܝܗ، ܐܢ ܣܦܝܩܘܝܬ̈ܐ ܡܦܠܛܚ ܠܗܝ. ܘܐܕܫܐ ܕܬܠܬܐ ܬܗܝ ܛܠܝܒܐ ܡܢܝ ܚܕ ܣܓܐ، ܘܬܗܝ ܗܘܐ ܬܪܝ ܣܓ̈ܐ، ܐܢܐ ܬܪܝ ܣܓ̈ܐ ܬܗܘܝ ܪܚܡ ܡܘܚܕܕܐ، ܠܐ ܒܬܪ ܚܕܕܐ، ܝܢ ܬܗܘܝ ܒܬܪ ܚܕܕܐ، ܡܐܟ ܕܐܢܐ ܬܪܝ ܒܬܪ ܚܕܕܐ. ܐܢ ܗܘܝ ܒܬܪ ܚܕܕܐ مباشر ܡܢ ܕܝܗ ܡܦܠܛܚ ܐܚܢܝ D ܟܡܐ ܝܠܗ. ܐܢ ܗܘܝ ܪܚܡ ܡܘܚܕܕܐ ܒܚܙܚ ܚܙܐ ܠܢ ܒܗܝ طريقة ܫܩܠܢ ܬܪܬܝ ܩܘܠܝܬ̈ܐ ܘܫܩܠܢ ܦܘܪܫܢܐ ܡܢ ܒܝܢܝܗܝ ܩܕ ܡܦܠܛܚ D ܟܡܐ ܝܠܗ ܘA ܚܕ ܟܡܐ ܝܠܗ. ܐܕܝܐ ܒܫܩܠܚ ܢܩܦܬܐ ܚܘܫܒܢܝܬܐ ܕܐܟܝ ܡܦܠܛܚ ܟܘܢܫܐ ܕܣܟܐ ܩܕܡܝܐ ܡܢ ܢܩܦܬܐ ܚܘܫܒܢܝܬܐ. ܟܘܢܫܐ ܕܣܟܐ ܩܕܡܝܐ ܓܘ ܢܩܦܬܐ ܚܘܫܒܢܝܬܐ. ܩܢܘܢ. ܐܡܪܐ ܝܠܗ ܩܢܘܢ ܕܝܢ، ܟܘܢܫܐ ܡܦܠܚܚ ܓܘ رياضيات ܪܡܙܐ S، Sn، ܟܘܢܫܐ ܕܣܟܐ ܩܕܡܝܐ ܓܘ ܢܩܦܬܐ ܚܘܫܒܢܝܬܐ Sn ܫܘܝ ܣܟܐ، دائما ܫܘܝ n، ܘܐܝܬܠܢ ܣܟܐ ܩܕܡܝܐ ܝܬܝܪ ܣܟܐ ܢܘܢܝܐ ܪܫ ܬܪܝ. n ܣܟܐ ܩܕܡܝܐ ܝܬܝܪ ܣܟܐ ܢܘܢܝܐ ܥܠ ܬܪܝ. ܐܝܬܠܢ ܣܟܐ ܩܕܡܝܐ ܝܬܝܪ ܣܟܐ ܢܘܢܝܐ ܥܠ ܬܪܝ. n ܝܠܗ ܣܟܐ ܕܛܠܒ ܠܗ ܡܢܢ، ܣܟܐ مثلا ܟܘܢܫܐ ܕ10 ܣܟܐ، ܟܘܢܫܐ ܕ20 ܣܟܐ، ܟܘܢܫܐ ܕ5 ܣܟܐ. ܦܝܫܐ ܠܢ n ܣܟܐ ܩܕܡܝܐ ܝܬܝܪ ܣܟܐ ܢܘܢܝܐ، ܣܟܐ ܕn، ܣܟܐ ܕ10، ܟܠ ܕܐܟܝ ܛܠܒ ܗܘ، ܚܙܐ ܡܐ ܟܘܢܫܐ ܛܠܝܒܐ ܡܢܢ ܪܫ ܬܪܝ. ܐܕܝܐ ܒܫܩܠܚ ܚܕܟܡܐ ܛܘܦܣ̈ܐ ܦܪ̈ܝܫܐ ܡܢ ܕܐܘܐ موضوع ܕܝܢ ܡܢ ܟܘܢܫܐ، ܘܒܚܙܚ ܕܐܟܝ ܡܦܠܛܚ ܠܗ ܟܘܢܫܐ ܕܟܠ ܚܕ ܢܩܦܬܐ. ܛܘܦܣܐ ܕܚܡܫܐ ܓܘ ܟܬܒܐ. ܐܫܟܚ ܟܘܢܫܐ ܛܠܝܒܐ. ܘܕܐܠܦ. S 15 ܕܢܩܦܬܐ ܚܘܫܒܢܝܬܐ. ܘܠܗܝ ܠܢ 25 ܘ12 ܘܓܠܘܙܐ 1 ܘܓܠܘܙܐ 14. مطلوب ܡܢܢ ܡܦܠܛܚ ܟܘܢܫܐ ܕ15 ܣܟܐ ܩܕܡܝܐ ܡܢ ܕܐܝܐ ܢܩܦܬܐ. ܫܪܝܐ. ܩܕܡܝܐ ܟܬܒܚ ܠܗ ܩܢܘܢ ܕܝܢ ܩܕ ܝܕܥܚ ܡܘܕܝ ܒܣܢܩܚ، ܡܘܕܝ ܡܦܠܛܚ. Sn ܫܘܝ ܐܡܪܢ n ܣܟܐ ܩܕܡܝܐ ܝܬܝܪ ܣܟܐ ܕn ܢܘܢܝܐ ܥܠ ܬܪܝ. ܓܘ ܕܗܘ سؤال ܕܝܢ، n ܗܘܠ ܐܡܝܪܐ ܕܚܙܝܐ S 15، إذن ܐܝܐ 15 ܝܠܗ n، ܐܝܐ 15 ܝܠܗ n. n ܝܠܗ 15. ܣܟܐ ܩܕܡܝܐ ܓܘ ܕܗܝ ܢܩܦܬܐ ܕܝܢ، ܐܘܐ ܝܠܗ ܣܟܐ ܩܕܡܝܐ، ܐܘܐ ܣܟܐ ܩܕܡܝܐ ܝܠܗ 25. ܒܣܢܩܚ ܠܣܟܐ ܕ15. ܣܟܐ ܕ15، دائما ܣܟܐ ܕ15 ܡܘܕܝ ܫܘܝ؟ ܐܝܬܠܢ ܩܢܘܢ ܣܟܐ ܢܘܢܝܐ ܝܠܗ ܣܟܐ ܕ1 ܝܬܝܪ 14 D. ܝܥܢܝ ܒܣܢܩܚ ܠD. ܐܕܝܐ ܣܟܐ ܕ1 ܐܝܬܠܝ ܝܠܗ 25. D ܟܡܐ ܝܠܗ؟ ܒܟܬܒܢ ܐܟܐ D، ܡܦܠܛܢ ܚܘܪܘ D ܫܘܝ ܟܠ ܣܟܐ ܒܨܪ ܣܟܐ ܕܩܕܡ ܡܢܗ ܕܝܗ. ܝܠܗ مثلا 12 ܒܨܪ 25. 12 ܒܨܪ 25، ܝܕܥ ܕܘ ܓܘܪܐ ܓܠܘܙܐ ܝܠܗ، ܘܡܢܝܢܐ ܓܘܪܐ ܒܨܪ ܡܢܝܢܐ ܙܥܘܪܐ ܝܠܗ ܓܠܘܙܐ 13. إذن ܣܟܐ ܕ15 ܫܘܝ ܣܟܐ ܕ1 ܝܬܝܪ 14 D. ܘܣܟܐ ܕ1 ܓܘ ܕܐܘܐ سؤال ܕܝܢ ܝܠܗ 25 ܝܬܝܪ 14 D، ܩܡ ܦܠܛܚ ܠܗ ܕܝܗ ܝܠܗ ܓܠܘܙܐ 13. ܐܡܪܢ، ܠܐ ܚܠܛܝܬܘܢ، ܠܐ ܡܓܡܥܝܬܘܢ ܐܘܐ رقم ܡܢܝܢܐ ܡܢ ܕܐܘܐ ܡܢܝܢܐ، ܓܪܓ ܩܕܡܝܐ ܐܘܐ رقم 14 ܕܪܒܚ ܠܗ ܒܘܬ ܓܠܘܙܐ 13، ܡܥܦܦܚ ܠܗ، ܘܡܦܠܛܐ ܦܠܛܐ ܕܝܢ، ܘܦܠܛܐ ܕܦܠܛܐ ܡܓܡܥܢ ܡܢ 25. ܦܝܫܐ ܠܢ 25 ܝܬܝܪ ܓܠܘܙܐ 12 ܒܘܬ 13، ܠܐ، 13 ܒܝܬ 14، ܝܠܗ ܠܐ 13 ܒܝܬ، ܝܠܗ 182. ܘܠܐܚܪ 13 ܒܝܬ 14. 12، 4، 4، 1، 182. ܦܠܛ ܠܗ ܓܠܘܙܐ، ܝܥܢܝ ܣܝܘܡܐ ܒܝܬ ܓܠܘܙܐ، ܓܠܘܙܐ ܝܠܗ ܦܝܫܐ ܓܠܘܙܐ 182. ܓܠܘܙܐ 182، ܘܣܝܘܡܐ 25 ܦܠܛܐ ܠܝ ܓܠܘܙܐ 157. ܦܠܛ ܠܗ ܣܟܐ، ܚܘܪܘ ܣܟܐ ܕ15، ܣܟܐ ܕ15، ܦܠܛ ܠܗ جواب ܕܝܢ ܝܠܗ 157. ܘܣܟܐ ܕ1 ܝܠܗ 25. ܘܐܢ ܓܘ ܗܝܠܠܢ 15، ܐܕܝܐ ܟܬܒܢ ܐܟܐ S 15، ܫܘܝ 15، ܣܟܐ ܕ1 ܝܬܝܪ ܣܟܐ ܕ15 ܥܠ 2. ܘܦܝܫܐ ܠܢ ܐܟܐ 15، ܣܟܐ ܕ1 ܝܠܗ 25، ܝܬܝܪ ܣܟܐ ܕ15 ܩܡ ܦܠܛܚ ܠܗ ܩܡ ܚܕܟܡܐ ܝܠܗ ܓܠܘܙܐ 157 ܦܠܚ 2. ܘܐܟܐ 15، ܐܝ ܦܠܛܐ ܠܢ ܓܠܘܙܐ 157 ܘܣܝܘܡܐ 25 ܦܠܛܐ ܠܝ ܓܠܘܙܐ 132 ܥܠ 2. 2 ܒܬ ܐܙܠ ܡܢ ܕܐܝܐ، ܐܝ ܦܝܫܐ ܠܢ 66. ܓܠܘܙܐ 66 ܦܠܛܐ جواب ܕܝܢ، ܓܠܘܙܐ 66 ܒܝܬ 15 ܦܠܛܐ 990. ܦܠܛܐ جواب ܕܝܢ، ܟܘܢܫܐ ܕ15 ܣܟܐ ܩܕܡܝܐ ܡܢ ܕܐܝܐ ܢܩܝܒܬܐ ܚܘܫܒܢܝܬܐ، ܦܠܛ ܠܗ ܓܠܘܙܐ 990. ܐܕܝܐ ܫܩܠܚ ܚܕ ܛܘܦܣܐ ܐܚܪܢܐ ܡܢ ܕܐܝܐ ܟܘܢܫܐ ܕܒܝܬ S 16 ܕܢܩܝܒܬܐ ܚܘܫܒܢܝܬܐ. 12، 7، 2، ܓܠܘܙܐ 3، إلى آخره. ܩܕܡܝܐ، ܫܪܝܐ ܕܗܘ سؤال ܕܝܢ، S N ܫܘܝ N A 1 ܝܬܝܪ A N ܥܠ 2. ܓܪܫܢ خط. N ܟܡܐ ܝܠܗ ܓܘ ܕܐܘܐ سؤال؟ ܘܐܡܝܪ ܠܢ N ܐܝܐ ܝܠܗ 16. ܣܟܐ ܕ1 ܟܡܐ ܝܠܗ؟ ܣܟܐ ܕ1، ܐܘܠ ܣܟܐ ܓܘ ܕܝܗ ܝܠܗ 12. ܕܚܙܝܐ ܣܟܐ ܕ16 ܒܥܝܐ ܐܚܢܝ، كقانون ܐܡܪܐ ܝܠܗ ܣܟܐ ܕ1 ܝܬܝܪ 16 ܒܨܪ 1 ܝܠܗ 15 D، ܝܥܢܝ ܒܣܢܩܢ ܠD. D ܡܘܕܝ ܝܠܗ؟ ܟܠ ܣܟܐ ܒܨܪ ܣܟܐ ܕܩܕܡ ܡܢ ܕܝܗ. 7، ܣܟܐ ܕ2، 7 ܒܨܪ ܣܟܐ ܕܩܕܡ ܡܢ ܕܝܗ ܝܠܗ 12. 7 ܒܨܪ 12 ܦܠܛܐ ܠܢ D. ܘܦܠܛܐ ܠܢ ܓܠܘܙܐ 5. ܡܐ ܝܠܗ ܡܥܢܝܐ ܕܓܠܘܙܐ 5 ܓܘ ܕܐܝܐ ܢܩܝܒܬܐ؟ ܣܘܟܠܐ ܕܝܗ ܝܠܗ ܟܠ ܣܟܐ ܗܘܠܗ ܢܩܨܐ ܡܢ ܣܟܐ ܕܩܕܡ ܡܢ ܕܝܗ ܒ5، ܢܩܨܐ ܝܠܗ لأنه ܓܠܘܙܐ ܝܠܗ، ܒܨܪܐ ܝܠܗ. ܝܥܢܝ ܕܝܗ 12 ܓܪܓ ܕܡܒܪܐ ܡܢܗ ܒܨܪ 5، ܦܝܫܐ ܠܝ 7. 7 ܒܨܪ 5 ܡܢ ܕܝܗ ܦܝܫܐ ܠܝ 2. 2، 5، 5 ܗܘܠܗ ܒܨܪܐ. 2 ܒܨܪ 5 ܡܢܗ ܦܠܛܐ ܠܝ ܓܠܘܙܐ 3. ܝܥܢܝ ܕܡܒܪ ܕܐܘܐ ܓܠܘܙܐ 3 ܒܨܪ 5 ܡܢܗ ܦܝܫܐ ܠܝ ܐܟܐ ܓܠܘܙܐ 8 ܝܠܗ ܘܗܕܟ. ܐܚܢܝ ܒܥܝܐ ܐܚܢܝ، ܠܐ ܒܥܝܐ ܐܚܢܝ A 16، ܒܥܝܐ ܐܚܢܝ ܟܘܢܫܐ ܕ16، ܒܣ ܡܢ ܟܘܢܫܐ ܕ16 ܐܦ A 16 ܣܢܝܩܐ ܝܘܚ ܡܢ ܕܝܗ. ܡܦܠܛܚ ܠܗ ܐܟܐ ܚܘܪܘ ܣܟܐ ܕ1، ܣܟܐ ܕ1 ܝܠܗ 12، ܝܬܝܪ 15، ܒܕ D ܘD ܝܠܗ ܓܠܘܙܐ 5، ܐܡܪܢ 12، ܝܬܝܪ، ܦܝܫܐ ܠܢ ܐܟܐ ܓܠܘܙܐ 75، ܓܠܘܙܐ 75، ܘܣܝܘܡܐ 12 ܦܠܛܐ ܠܢ ܓܠܘܙܐ 63. D ܦܠܛ ܠܗ ܓܠܘܙܐ 63، A 16 ܦܠܛ ܠܗ ܓܠܘܙܐ 63، D ܝܗܘܐ ܓܠܘܙܐ 5. ܘA 1، A 1 ܐܝܬ ܗܘܐ ܠܢ ܐܚܢܝ ܝܠܗ 12، ܘN ܝܠܗ 16. ܒܐܝ حالة ܟܠ ܡܢܕܝ حاضر ܝܠܗ ܩܕ ܡܦܠܛܚ S ܕܝܠܗ مطلوب ܡܢܢ، ܝܠܗ S 16، ܘS 16 ܝܠܗ ܐܝܟ ܩܢܘܢ ܕܝܢ ܟܬܝܒ ܠܗ ܪܫܐ ܥܠܘܠ ܡܢ ܕܝܗ ܝܠܗ 16 ܣܓܕ 1 ܝܬܝܪ ܣܓܕ 16 ܥܠ 2. ܘܣܓܕ 16 ܒܨܠܝܐ. ܣܓܕ 1 ܝܠܗ 12 ܝܬܝܪ، 12 ܣܓܕ 1، ܘܐܝ 16 ܗܘܠܗ ܐܟܐ ܝܠܗ ܓܠܘܙܐ 63 ܥܠ 2، ܘܦܠܛܠܢ ܐܟܐ 16، ܓܠܘܙܐ 63 ܘܣܝܘܡܐ 12 ܦܠܛܠܝ ܓܠܘܙܐ 51 ܥܠ 2. ܐܝ 2 ܠܐ ܓܕܡܐ ܡܢ 51 ܒܡܢܝܢܐ ܬܪܝܨܐ، ܒܣ ܒܓܕܡܐ ܡܢ 16، ܡܨܢ ܓܕܡܢܗ ܡܢ 16، ܪܫ 2 1 ܪܫ 16، ܦܠܛܠܢ 8. ܐܕܝܐ ܕܪܒܚ، ܥܦܦܚ 8 ܒܬ ܓܠܘܙܐ 51 ܦܠܛܠܝ ܓܠܘܙܐ 8 ܒܬ 1 8، 8 ܒܬ 5 ܝܠܗ 40. ܦܠܛܠܗ جواب ܕܝܢ ܓܠܘܙܐ. إذن S 16 ܦܠܛܠܗ ܓܘ ܕܐܘܐ سؤال ܕܝܢ ܓܠܘܙܐ 408. ܚܙܐ ܠܢ ܓܘ ܕܐܘܐ ܛܘܦܣܐ، ܓܘ ܕܐܘܐ ܬܪܝ ܛܘܦܣ̈ܐ ܕܩܡ ܫܩܠܢ ܩܕܡܝܐ ܕܡܝܐ ܠܐܘܚܕܕܐ ܗܘܐ، ܓܘ ܕܐܘܐ ܛܘܦܣܐ ܩܕܡܝܐ مطلوب ܣܓܕ 15 ܗܘܐ ܓܘ ܕܐܝ ܢܩܝܦܬܐ ܘܐܝܐ ܢܩܝܦܬܐ D ܕܝܗ ܗܘܐ، ܐܦ ܐܝܐ D ܒܚܙܝܐ ܗܘܐ ܠܢ D ܦܠܛ ܗܘܐ ܠܗ ܓܠܘܙܐ 13، ܓܘ ܕܐܝ ܢܩܝܦܬܐ 12 7 2، ܚܙܐ ܠܢ، ܛܠܒ مطلوب ܡܢܢ S 16، ܝܥܢܝ 16 ܣܓ̈ܐ ܩܕܡܝܐ، ܟܘܢܫܐ ܕ16 ܣܓ̈ܐ ܩܕܡܝܐ ܡܢ ܕܐܝ ܢܩܝܦܬܐ، ܘܦܠܛ ܠܗ ܟܘܢܫܐ ܕܝܗ ܓܠܘܙܐ 408. ܡܢܕܪܫ ܚܕܐ ܬܢܝܬܐ ܙܥܘܪܬܐ ܪܫ ܕܐܘܐ ܛܘܦܣܐ، ܩܡ ܚܬܡܚ ܠܗ ܝܐ ܐܘܐ ܕܪܫܐ ܕܝܢ ܬܪܝ. ܐܟܐ ܐܝܬܠܢ ܓܘ ܕܐܝ ܢܩܝܦܬܐ ܝܗܒܠܢ ܛܠܒܐ ܡܢܢ ܟܘܢܫܐ ܕ16 ܣܓ̈ܐ. ܟܘܢܫܐ ܕ16 ܣܓ̈ܐ، ܝܥܢܝ معناه ܕܝܗ ܡܘܕܝ ܝܠܗ؟ 12 ܝܬܝܪ 7 ܝܬܝܪ 2 ܝܬܝܪ ܓܠܘܙܐ 3 ܝܬܝܪ ܓܠܘܙܐ 8 ܐܡܪ ܗܘܐ ܠܢ، ܘܗܕܟܐ ܟܠܗ ܗܠ 16 ܣܓ̈ܐ ܟܠܗ ܟܘܢܫܐ ܕܝܗ ܟܠܗ ܟܡܐ ܝܠܗ. ܩܢܘܢ ܕܝܢ ܒܐܡܪܐ ܝܠܗ ܟܘܢܫܐ ܕܢܘܢܝܐ ܕܐܝ ܣܓܕ ܕܐܝܬܠܢ ܓܘ ܢܩܝܦܬܐ ܚܘܫܒܢܝܬܐ ܝܠܗ N، ܐܝ ܣܓܐ ܩܕܡܝܐ ܝܬܝܪ ܣܓܐ ܢܘܢܝܐ ܥܠ 2. ܘܣܓܐ ܩܕܡܝܐ ܐܝܬܠܢ ܐܚܢܝ ܓܘ ܕܐܘܐ سؤال ܕܝܢ 12، ܒܣ ܐܝ N ܣܓܐ ܕ16 ܠܝܬ ܠܝ. ܣܓܐ ܕ16 ܐܘ موضوع ܕܚܫ ܗܘܐ ܠܗ، ܫܩܠ ܗܘܐ ܠܢ ܐܚܢܝ، ܝܠܗ ܟܠ ܣܓܐ ܒܨܪ ܣܓܐ ܕܩܕܡ ܡܢܗ. ܝܥܢܝ ܣܓܐ ܢܘܢܝܐ ܐܡܪܢ ܐܚܢܝ، ܡܘܕܝ ܫܘܝ ܣܓܐ، ܐܝ ܣܓܐ ܕ1 ܝܬܝܪ N ܒܨܪ 1 D، ܝܥܢܝ ܣܓܐ ܕ16 ܦܝܫܐ ܠܢ ܣܓܐ ܕ1 ܝܬܝܪ 15 D. ܡܢ ܗܕܟ ܡܦܠܚ ܠܢ ܐܟܐ ܣܓܐ ܕ1 ܝܬܝܪ 15 D، ܘܣܓܐ ܕ1 ܝܗܘܐ 12، ܘܐܟܐ 15 D ܝܠܗ ܓܠܘܙܐ 5. D ܕܐܟܝ ܦܠܛܐ ܠܢ ܓܠܘܙܐ 5؟ D ܡܘܕܝ ܝܠܗ؟ ܦܘܪܫܢܐ ܒܝܢ ܟܠ ܣܓܐ ܘܣܓܐ ܕܩܕܡ ܡܢܗ. ܫܩܠ ܠܝ ܐܢܐ 7 ܒܨܪ 12. ܚܕ ܐܚܪܢܐ ܡܨܐ ܡܓܒܐ ܗܘܐ 2 ܒܨܪ 7، ܚܕ ܐܚܪܢܐ ܡܨܐ ܡܓܒܐ ܗܘܐ ܓܠܘܙܐ 3 ܒܨܪ 2، ܘܟܠܗ نتيجة ܕܝܢ نفس نتيجة ܦܠܛܐ ܘܝܠܗ ܓܠܘܙܐ 5. ܒܬܪ ܦܠܛܐ ܠܢ ܓܠܘܙܐ 5 D، ܘܩܡ ܡܫܪܚ ܠܗ، ܡܥܘܕܚ ܠܗ ܓܘ ܕܐܝܐ، ܐܡܪܢ ܐܚܢܝ ܐܟܐ 12 ܘܐܟܐ ܓܠܘܙܐ 5، ܦܠܛ ܠܗ ܐܝ 16 ܝܠܗ ܓܠܘܙܐ 63، ܝܥܢܝ ܣܓܐ ܕ16 ܓܠܘܙܐ 63. ܩܡ ܡܬܒܚ ܠܗ ܐܟܐ ܓܠܘܙܐ 63، ܘܐܝ ܕܘܟܐ ܐܝܬ ܗܘܐ ܠܢ ܣܓܐ ܟܘܢܫܐ ܕ16 N ܝܠܗ 16، ܘܚܙܐ ܠܢ ܩܡ ܫܪܚ ܠܗ ܘܡܦܠܛܚ ܠܗ جواب ܕܝܢ ܦܠܛ ܠܗ 16 ܣܓܐ ܩܕܡܝܐ ܟܘܢܫܐ ܕܝܗ ܝܠܗ ܓܠܘܙܐ 408. معناه ܕܝܗ ܡܘܕܝ ܝܠܗ؟ ܐܢܐ ܡܢܝܢܐ ܕܝܠܗ ܩܡ ܐܝܢ ܣܝܘܡܐ ܗܘܐ ܬܠܬܐ ܡܢܝܗܝ ܚܕ ܓܠܘܙܐ، ܐܢܐ ܐܚܪܢܐ ܟܠܗ ܓܠܘܙܐ ܝܠܗ. إذن جواب ܕܝܢ ܐܢܐ ܕܓܠܘܙܐ ܒܘܫ ܪܒܐ ܝܠܗ ܡܢ ܕܐܢܐ ܣܝܘܡܐ، ܦܠܛ ܠܗ ܓܠܘܙܐ 408. ܐܝܬ ܗܘܐ ܠܢ ܐܚܢܝ ܐܟܐ ܡܨܚ ܪܒܐ ܕܢܬܐ، ܐܝ N ܕܐܟܝ ܕܐܡܝܪܢ ܐܚܢܝ، ܐܝ 1 ܝܬܝܪ N ܒܨܪ 1 D، ܐܢ ܟܬܒܢ ܗܘܐ ܠܗ ܒܐܘܐ شكل، ܡܐ ܦܝܫܐ ܗܘܐ قانون ܕܝܢ؟ S N ܡܘܕܝ ܦܝܫܐ؟ ܦܝܫܐ ܗܘܐ N. ܣܟܬ ܕܚܕ، ܝܬܝܪ. بدل ܐܝ ܐܢ ܕܐܡܪܢ ܗܘܐ، ܡܢܕܪܫ ܣܟܬ ܕܚܕ، ܝܬܝܪ، ܐܢ ܒܨܪ ܚܕ، D ܥܠ ܬܪܝ. ܘܦܝܫܐ ܗܘܐ ܠܢ ܐܢ ܣܟܬ ܕܚܕ ܝܬܝܪ ܣܟܬ ܕܚܕ ܦܝܫܐ ܠܝ ܬܪܝ ܣܟܬ ܕܚܕ ܝܬܝܪ ܐܢ ܒܨܪ ܚܕ D ܥܠ ܬܪܝ. ܡܨܢ ܐܡܪܚ ܗܘܐ ܠܗ ܒܗܘ شكل ܐܢ ܒܥܝܚ ܗܘܐ، ܠܐ ܡܦܠܚܢ ܗܘܐ ܣܟܐ ܐܚܪܝܐ ܓܘ ܕܝܗ. ܒܣ ܐܢܝ ܒܚܫܒܢ ܠܐ ܡܚܠ ܛܗܠܢ طلاب ܡܘܕܝܢ ܪܒܐ ܠܐ ܡܦܠܚܚ ܠܗ ܐܘܐ ܒܗܘ شكل. دائما ܒܗܘ شكل ܐܡܪܚ ܠܗ ܕܝܚ ܐܡܝܪ ܠܗ ܡܦܠܛܐ ܠܢ ܐܝ ܐܫܬܐ ܣܪ ܝܢ ܐܝ ܐܢ حسب قانون ܕܝܢ ܒܣܦܝ ܝܠܗ، ܘܚܕ قانون ܥܒܕܚ ܠܗ ܛܠܐ ܕܝܗ ܒܗܘ شكل. ܡܪܝܡܢ ܬܠܢ ܢܦܠܝ ܓܘ ܚܠܛܘܬܐ.